ܒܢܝ̈ ܐܘܡܬܝ ܐܫܘܪܝܐ ܡܢܕܪܫ ܩܕܡܬܘܟܘܢ ܒܪܝܟܐ، ܐܝܩܪܐ ܓܘܪܐ ܕܡܩܪܒܢ ܕܐܗܐ ܚܘܪܙܐ، ܚܘܪܙܐ ܚܕܬܐ ܝܠܗ ܡܢܕܪܫ ܡܢ ܣܝܕܢܝ ܐܘܣܬܪܠܝܐ. ܗܠܒܬ ܐܚܢܢ ܚܘܪܙܐ، ܒܠܟܐ ܓܘ ܕܐܢܐ ܥܕܢܬܐ ܕܗܕܟܐ ܗܡܙܡܝܬ̈ܐ ܥܒܕܢ، ܚܕ ܓܗܐ ܠܐ ܗܘܢ ܠܐܟܐ، ܐܝܬܢ ܚܕ ܥܕܢܬ̈ܐ ܥܒܕܚ ܟܡܐ ܚܘܪܙܐ ܫܘܝܕܐ ܠܗ ܒܢܝ̈ ܐܘܡܬܝ، ܚܕ ܥܕܢܐ ܐܝܓܗ ܕܗܘܝܢ ܦܠܛܐ ܗܘܝܐ ܠܝ ܩܕ ܗܘܝ ܠܘܟܘܢ ܗܡܫܐ ܚܘܪܙܐ. ܒܢܝ̈ ܐܘܡܬܝ ܓܘ ܕܐܗܐ ܚܘܪܙܐ، ܗܠ ܡܢܕܪܫ ܒܕ ܕܥܪܚܢ ܠܕܐܗܐ ܐܚܢܢ، ܝܠܗ ܩܐ awareness، ܩܐ ܡܪܥܫܬܐ، ܒܢܝ̈ ܐܘܡܬܢ ܪܒܐ ܡܚܒܝ ܠܗ ܕܡܟܬܐ، ܐܝܟ ܐܡܪܝ ܗܘܘ ܐܢܝ giant ܟܐ ܕܡܟܝ ܗܘܘ ܫܒܥܐ ܝܘܡܢ̈ܐ، ܐܕܝܢ ܠܐ ܝܢܐ ܕܡܟܐ ܫܒܥܐ ܝܘܡܢ̈ܐ، ܕܡܟܐ ܝܢܐ ܫܒܥܐ ܕܪ̈ܐ. ܬܪܝ ܬܠܬܐ millennia. ܐܝܢܐ، ܗܠܒܬ ܪܒܐ ܡܢܘܟܘܢ ܩܝܫܐ ܝܢܐ، ܐܝܢܐ ܪܒܐ ܡܢܘܟܘܢ ܙܐ ܒܕܝܪܐ ܝܢܐ. ܐܗܐ generation ܚܕܬܐ ܪܒܐ ܡܫܡܘܥܐ ܝܠܗ، ܨܦܝܝ ܝܠܗ، ܝܠ̈ܐ ܒܢܬ̈ܐ ܝܠܝܦܐ ܝܢܐ، ܒܪܫܐ ܝܢܐ ܕܚܕ ܚܠܛܐ ܪܒܐ ܓܘܪܐ. ܩܡܘ؟ ܐܪܥܐ ܕܐܬܘܪ ܗܘܝܐ ܩܐ ܩܘܪܕܝ̈ܐ، ܐܪܥܐ ܕܐܬܘܪ ܗܘܝܐ ܩܐ ܥܪܒܝ̈ܐ، ܐܪܥܐ ܕܐܬܘܪ ܗܘܝܐ ܩܐ ܬܘܪܟܝ̈ܐ ܚܕ ܣܗܡܐ ܡܢܗ. ܐܪܥܐ ܕܐܬܘܪ ܚܕ ܣܗܡܐ ܡܢܗ ܗܘܝܐ ܒܐܝܕܐ ܕܩܛܘܣ ܥܪܒܝܐ ܕܣܘܪܝܐ، أردن، إيران. ܐܝܬܠܢ ܐܪ̈ܥܬܐ. ܩܡܘ؟ ܘܚܪܬܐ ܐܝܓܗ ܕܝܬܒܝ ܡܘܝܕܐ ܠܗ، ܐܚܢܢ ܬܫܥܝܬܐ ܘܐܝܟ ܡܠܬ ܥܬܝܩܬܐ ܘܐܝܟ ܪܒܐ ܐܝܬܠܢ ܬܫܥܝܬܐ ܝܪܝܟܬܐ. ܨܦܝܝ. ܠܐܟܐ ܒܢܝ̈ ܐܘܡܬܝ ܐܝܓܗ ܕܚܕ ܚܕ ܡܢܗ ܒܐܬܝܐ ܝܠܗ ܩܕ، ܐܗܐ ܡܢܕܪܫ Assyrian plight ܕܪܝ ܠܗ ܠܐܘܪܚܐ ܡܢܕܪܫ، ܝܠܗ ܚܕ ܥܕܢܐ ܕgrader، ܝܐ ܚܕ ܥܕܢܐ train، ܝܐ ܚܕ truck، ܝܐ ܩܘܪܬܐ ܦܠܛܐ ܡܢ ܐܘܪܚܐ، ܦܠܛܐ ܒܛܪܝܐ ܓܘ ܛܝܢܐ. ܚܕ ܡܢܗ ܓܪܘܒܐ ܝܠܗ ܡܪܡ ܩܦܨܐ ܓܪܫ ܠܗ ܡܢ ܕܗܘ ܛܝܢܐ، ܡܝܬܐ ܠܗ ܠܐܗܐ ܐܘܪܚܐ ܕܝܠܗ paved، ܕܝܠܗ ܩܝܪ، ܕܝܠܗ bitumen، ܕܝܠܗ concrete. ܐܗܐ ܝܠܗ ܚܕ ܡܢܕܝ ܪܒܐ ܩܕܝܫܐ. ܐܗܐ ܝܠܗ ܚܕ ܡܢܕܝ، ܚܕ ܡܢ ܦܘܩܕܢ̈ܐ ܕܡܫܝܚܐ. ܒܢܝ̈ ܢܝܢܘܐ ܒܬ ܩܝܡܝ. ܐܝܬܢ ܐܚܪ̈ܢܐ ܟܐ ܚܫܒܝ ܡܦܪܡܝ ܠܗ ܩܬܝܗܝ ܩܕ ܩܛܘܣ ܐܗܐ ܒܬ ܗܘܝܐ ܓܘ ܦܪܕܝܣܐ، ܝܥܢܝ ܐܬܘܪ̈ܝܐ ܟܠܗ ܒܬ ܐܙܠܝ ܠܕܗܝ ܕܐܟܝ ܕܗܘܝ ܚܘܪܙܐ ܕܥܒܪ ܗܡܙܡ ܠܝ ܣܦܪܝܬܘܢ، ܟܕ ܚܫܒܝ ܐܝܬܠܢ ܬܪܝ ܚܝܘܝܬ̈ܐ. ܝܥܢܝ ܚܕܝܐ ܝܬܘܢ ܐܦܢ ܡܝܬܝܬܘܢ ܒܬ ܐܙܠܝܬܘܢ ܠܦܪܕܝܣܐ. ܗܕܟܐ ܠܐ ܝܠܗ. ܠܐ ܟܠ ܚܕ ܒܬ ܐܙܠ ܠܦܪܕܝܣܐ. ܐܝܕܢ ܬܐ realize ܒܬ ܥܒܕܝܬܘܢ ܒܪܫܝܬܘܢ ܩܕ ܠܐ ܐܝܬ ܗܘܐ ܠܘܟܘܢ ܐܚܟܝ ܚܕܐ ܚܝܘܬܐ. ܠܒܬܪܐ. ܐܗܐ ܚܝܘܬܐ ܗܘܐ ܠܗ ܨܦܝܝ، ܚܝܘܬܐ ܬܪܝ ܙܐ ܒܩܢܬ ܠܗ. ܐܝܢܐ ܠܐ ܐܚܟܝ ܩܕ ܡܢ ܫܒܒܘܟ ܗܘܬ ܨܦܝܝ ܡܢ ܐܢܫ̈ܐ، ܐܝܢܐ ܩܐ ܨܒܘܬܘܟ، ܩܐ ܡܠܬܘܟ. ܠܐ ܓܢܒܬ، ܠܐ ܓܠܕܝܬ، ܠܐ ܕܓܠܬ، ܦܠܚܬ ܩܐ ܨܒܘܬܘܟ، ܡܢ ܢܘܟܪ̈ܝܐ ܒܬ ܝܗܒܬ، ܡܢ ܐܢܫ̈ܐ ܕܚܘܟܡܐ ܒܬ ܝܗܒܬ، ܒܗܡܙܡܬ ܠܗ ܫܪܪܐ، ܟܬܒܬ ܠܗ ܫܪܪܐ. ܐܬܘܪ ܝܠܗ ܙܘܒܛܢܬܐ. ܘܐܢܐ ܐܬܪ̈ܘܬܐ ܠܐ ܝܢܐ ܡܟܡܘܠܐ ܡܫܬܐܠܢܘܬܐ ܘܘܠܝܬܐ ܝܠܗ. ܒܕܪ ܒܢܝ̈ ܐܘܡܬܝ، ܗܘܝܐ ܝܠܗ ܐܝܟ ܕܐܢܐ ܚܕ ܐܢܫܐ ܗܘܐ ܒܬ ܝܗܒ ܚܕ gathering، ܚܕ ܓܡܥܬܐ، ܩܕ ܒܚܫܒܐ ܝܠܗ ܩܕ ܐܘܢ ܝܠܗ ܒܘܫ ܨܦܝܝ ܡܢ ܟܠܗ. ܐܝܢܐ ܒܬ ܝܗܒܐ ܝܠܗ ܚܕܟܡܐ ܓܡܥܝܬ̈ܐ ܕܡܩܪܡܢ̈ܐ. ܝܥܢܝ ܚܠܛܐ ܕܘܟܐ ܒܬ ܝܗܒܐ ܝܠܗ. ܗܪܙܠ ܝܗܘܕܝܐ ܒܢܝ̈ ܐܘܡܬܝ ܪܒܐ ܓܘܢܓܪ ܗܘܐ ܠܗ، ܗܪ ܫܩܝܠܐ ܠܗ. ܗܝ project ܕܗܘ ܐܝܣܪܐܝܠ ܩܡ ܠܗ. ܘܡܝܬ ܠܗ. ܩܡ ܕܚܙܐ ܠܗ. ܐܝܢܐ ܐܘܢ ܙܐ ܐܗܐ ܟܬܪܬ ܗܘܐ ܠܗ. ܟܝܢܝܬܐ ܝܠܗ ܓܘ ܥܡܐ ܐܬܘܪܝܐ ܙܐ ܐܗܐ ܟܬܪܬ. ܟܡܐ ܚܒܝܬܘܢ ܐܢܫ̈ܐ ܕܡܓܚܟܝ ܠܘܟܘܢ. ܗܘܝ ܡܓܚܟܢ̈ܐ. ܠܐ ܩܐ ܟܠ ܚܕ ܕܘܟܐ. ܣܒܒ ܐܠܗܐ ܐܢܝ ܓܢܝܗܝ ܡܓܚܟܢ̈ܐ، ܐܢܐ ܕܠܓܟܝ، ܐܢܐ ܕܗܡܙܡܝ ܚܠܛܐ. ܐܢܝ ܐܝܢܐ ܐܢܫ̈ܐ ܪܒܐ ܦܫܝܡ̈ܐ ܓܘ ܚܝܘܬܐ، ܪܒܐ sad ܝܢܐ ܓܘ ܠܒܐ. ܣܒܒ ܡܘ؟ ܡܢ ܠܝܬܝܘܬܐ ܕܝܕܥܬܐ ܫܘܠܢ̈ܐ ܥܒܕܝ. ܐܝܢܐ ܚܪܬܐ ܒܟܝ. ܗܡ ܫܘܪܝܐ ܐܗܐ ܗܝܒܝ ܝܗܘܐ ܩܐ ܪܒܐ. ܪܒܐ ܒܫܡܐ ܕܥܡܐ ܐܫܘܪܝܐ ܗܡܙܡ ܠܝ ܣܒܒ ܕܝܢܐ ܓܢܝ ܒܒܝ ܡܐ ܐܬܘܪܝܐ ܝܢܐ. ܐܝܢܐ ܟܘ ܥܕܢܐ ܠܐ ܝܠܗ ܐܬܝܐ ܚܕ ܡܢܗ ܡܚܝ ܠܗ ܐܗܐ ܙܝܓܐ، ܐܗܐ ܢܩܘܫܐ ܐܡܪܝܬܘܢ ܠܗ، ܐܘ warning ܝܗܒܠ ܠܗ ܩܕ ܐܢܐ ܗܘܝܢܐ ܐܚܟܝ ܩܐ ܗܢܝܢ̈ܐ ܦܪܨܘܦܝ̈ܐ. ܟܠܗ. ܦܠܢ ܫܘܬܐܣܐ، ܦܠܢ ܡܕܒܪܢܐ، ܚܠܦ ܡܕܒܪܢܐ، ܢܛܪ ܐܪܙܐ، ܚܙܢܕܪ. ܪܒܐ ܫܘܬܐܣ̈ܐ. ܩܡ ܐܢܐ ܐܬܘܪܝܐ ܒܝܬܐ ܠܝܬ ܠܝ؟ ܒܘܩܪܘܟܘܢ ܗܓܪ ܗܘܐ. ܩܡܘ ܐܦܣܩܘܦܐ ܕܝܝ ܠܐ ܝܠܗ ܦܠܚܐ ܩܐ ܐܬܘܪ؟ ܒܘܩܪܘܟܘܢ ܗܓܪ ܗܘܐ. ܩܡܘ ܐܢܝ ܫܘܬܐܣ̈ܐ ܥܒܝܕܐ ܝܠܗ ܓܢܗ ܡܕܒܪܢܐ ܠܐ ܝܢܐ ܦܠܚܐ ܩܐ ܐܬܘܪ ܒܠܒܐ؟ ܒܨܠܝܐ ܝܢܐ ܟܣ ܩܘܪܕܝܐ، ܒܨܠܝܐ ܝܢܐ ܟܣ ܥܪܒܝܐ، ܫܩܠܐ ܐܝܕܐ ܕܕܐܢܝ. ܒܘܩܪܘܟܘܢ ܗܓܪ ܗܘܐ، ܠܐ ܝܠܗ. ܐܢܐ ܡܕܒܪܢܐ ܕܘܢܝܐ ܠܐ ܡܫܡܥܝ ܗܘܘ. ܐܢ ܚܕ ܡܩܘܚܬܐ ܚܝܠܢܬܐ ܗܘܝܬܐ ܡܢ ܟܠ ܥܠܢ̈ܐ، ܡܢ ܟܠ ܫܘܬܐܣ̈ܐ، ܕܚܠܐ. 2003 ܐܩܠܝܡܐ ܐܬܘܪܝܐ ܒܬ ܝܬܝܒܐ. ܐܬܘܪܝܐ ܦܝܫ ܠܗ ܓܠܕܝܐ. ܐܗܐ ܩܨܬ ܕܬܠܬܐ ܫܡܢ̈ܐ ܕܡܘܥܒܪ ܠܗܘܢ، ܐܢܝ ܕܝܗܘܘ ܩܐ ܛܘܦܣܐ ܠܐ ܗܡܢܝ ܒܐܬܘܪܝܘܬܐ، ܝ ܣܪܒܝ ܠܗ ܐܬܘܪܝܘܬܐ، ܐܝܟ ܕܝܠܗ ܓܘ ܥܕܬܐ ܟܠܕܝܬܐ ܝܢܐ، ܝܢ ܥܕܬܐ ܣܘܪܝܢܝܬܐ، ܥܒܕ ܠܗܘܢ ܚܪܒܐ. ܘܓܢܗ ܙܐ ܡܕܒܪܢܐ ܕܫܘܬܐܣܐ ܐܬܘܪܝܐ ܕܝܗܘܐ ܓܘ ܥܝܪܩ، ܟܡܐ ܫܘܬܐܣ̈ܐ ܐܢܝ ܙܐ ܝܗܘܘ ܓܘ ܕܐܗܐ ܬܚܡܢܬܐ ܕܥܒܪܝ ܓܘ ܕܐܗܐ ܦܕܪܠܝܐ ܕܥܝܪܩ، ܐܚܟܝ ܩܕ ܥܒܪܝ ܓܘ ܦܪܠܡܢ ܕܩܘܪܕܝܐ، ܓܘ ܦܪܠܡܢ ܕܒܓܕܕ. ܝܥܢܝ ܟܘܪܕܣܬܢ ܗܘܝ ܠܗ ܐܝܟ ܐܬܪܐ، ܗܘܝ ܠܗ confederation، ܠܐ ܝܠܗ federation. ܚܕ ܓܢܗ ܝܢܐ ܐܢܝ. ܐܘܦ ܓܘ ܒܓܕܕ ܛܓܘܠ ܝܢܐ. ܝܘܡ president ܩܘܪܕܝܐ ܝܠܗ. ܫܩܝܠ ܠܗܘܢ ܗܘ president ܝܘܢ ܩܘܪܕܝܐ. ܩܕ ܐܬܘܪ̈ܝܐ ܕܝܢ ܢܚܝܦܐ ܝܢܐ ܩܕ ܕܘܢܝܐ ܠܐ ܡܢܟܣܐ ܠܗܘܢ، ܐܝܢܐ ܩܐ ܐܬܘܪ̈ܝܐ ܝܗܘܐ ܟܢܘܫܬܐ. ܟܢܘܫܬܐ ܝܗܘܐ ܒܝܕܘܟܘܢ. ܩܕ ܒܠܝܡܚ ܪܒܐ ܐܬܪ̈ܘܬܐ ܕܥܪ̈ܒܝܐ ܐܚܪ̈ܢܐ، ܒܠܝܡܚ ܐܬܪ̈ܘܬܐ ܡܫܠܡܢ̈ܐ، ܒܠܝܡܚ ܠܗ ܟܠܗ ܕܘܢܝܐ، ܠܐ. ܪܒܐ ܐܬܪ̈ܘܬܐ ܡܫܠܡܢ̈ܐ ܒܟܠܝ ܗܘܘ ܡܢܘܟܘܢ. ܐܘܦ ܐܢܝ. ܝܥܢܝ ܩܡܘ ܠܐ ܐܢܝ، ܠܐ ܦܟܣܬܢ ܟܡܐ ܓܗ̈ܐ، ܩܡܘ ܩܕ ܐܢ ܐܬܘܪ̈ܝܐ ܠܐ ܬܘܝܐ ܕܘܟܐ. ܓܘ ܐܪܥܐ ܕܐܒܗ̈ܬܐ، ܚܕܪ̈ܘܢ ܢܝܢܘܐ. ܐܢܘ ܗܕܪܐ. ܡܝܣܢ، ܡܝܣܢ ܐܢܝ ܨܦܝܝ ܝܠܗ، ܐܢܝ ܕܡܝܣܢ ܡܢܢ. ܒܣ ܠܐܟܐ ܝܠܗ، ܐܢ ܕܝܗܘܐ ܪܒܐ funniest ܡܟܚܟܢ̈ܐ، ܐܝ ܓܘܪ̈ܐ ܘܫܘܬܐܣ̈ܐ، ܟܐ ܚܫܒܝ ܒܕܗܝ ܗܡܙܡܬܐ ܝܢܐ ܚܕܝܐ. ܠܐ، ܐܢܝ ܝܢܐ ܒܘܫ ܦܫܝܡܐ ܐܢܝ ܓܢܝܗܝ ܝܢܐ، ܡܩܪܡܐ. ܐܢܝ ܣܢܝܩܐ ܝܗܘܘ ܡܩܙܝܬܐ ܕܐܘܪܚܐ. ܡܠܦܬܐ. ܒܢܝ̈ ܐܘܡܬܝ، ܡܪܢ ܝܫܘܥ ܡܫܝܚܐ ܐܡܪ ܠܗ ܠܐ ܝܡܝܬܘܢ، ܝܥܢܝ ܡܘܡܝܬܐ ܠܐ ܥܒܕܝܬܘܢ ܒܫܡܐ ܕܐܠܗܐ ܘܠܐ ܒܫܡܐ ܕܡܫܝܚܐ. ܐܡܘܪܘܢ ܗܐ ܠܐ، ܗܐ ܠܐ، ܗܐ ܠܐ. Yes, no. ܩܐ ܟܠ ܚܕ ܒܘܩܪܐ. ܗܝ، ܐܬܘܪ ܒܩܝܡܐ ܗܘܐ 2003 ܡܢܕܪܫ. ܝܥܢܝ ܚܕ ܐܩܠܝܡܐ. ܐܝܢܐ ܐܝܬܢ ܐܚܪܢܐ ܪܒܐ ܟܬܢܝ، ܠܐ ܐܝܬ ܗܘܐ ܠܢ ܙܘܥܐ ܬܡܐ ܪܒܐ ܨܦܝܝ ܦܠܚܐ ܝܠܗ، ܠܐ ܐܝܬ ܗܘܐ ܠܢ ܦܠܢ ܫܘܬܐܣܐ ܐܚܪܢܐ، ܐܝܬ ܠܢ ܦܠܢ ܢܗܪܝܢܝܐ، ܦܠܢ. ܠܐ، ܠܐ، ܠܐ. ܐܗܐ ܡܕܥܝܬܘܢ ܓܢܘܟܘܢ، ܠܐ ܒܝܬ ܪܫܝܬܘܢ. ܓܢܘܟܘܢ ܒܫܩܠܐ ܝܬܘܢ ܚܕ ܕܢܐ ܒܠܢܟܐ ܕܓܘܪܐ، ܪܫܘܟܘܢ ܛܫܘܝܐ ܝܬܘܢ، ܝܐ ܪܫܘܟܘܢ ܒܕܝܫܐ ܝܬܘܢ ܓܘ ܚܝܙܐ، ܐܝܟ ܕܗܘ ܛܝܪܐ ܐܝܬܢ، ܐܝܢܐ ܟܠܗ ܦܓܪܗ ܦܠܝܛܐ ܝܠܗ. ܚܫܘ ܛܫܘܝܐ ܝܠܗ ܓܢܗ. ܐܚܬܘܢ ܗܕܟܐ ܚܫܘ ܠܐ ܥܒܕܬܘܢ، ܥܒܝܕܘܬܘܢ. ܐܝ ܝܠܗ ܐܘܪܚܐ. ܐܘܪܚܐ ܕܝܢ ܐܘܪܚܐ ܝܠܗ. ܚܙܝܡܘܢ، ܐܡܝ، ܕܒܥܝܢ ܠܐ ܒܥܝܢ، 192 ܗܠ 193 ܒܚܫܒܐ ܘܬܝܟܢ، ܕܐܝܬܠܗܘܢ ܗܕܡܝܘܬܐ ܓܘ United Nations ܡܘܕܝܚ. ܩܨܬܢ ܠܐ ܝܠܗ ܚܡܬܐ. ܗܠ ܕܐܩܠܝܡܐ ܐܬܘܪܝܐ ܡܢ ܡܡܝܬܘ. ܐܝܬ ܐܚܪܢܐ ܦܠܚܐ ܝܢܐ ܩܐ ܕܐܗܐ ܐܩܠܝܡܐ؟ ܠܐ. ܐܘܦ ܐܝ ܗܝ 100 ܓܘ 100 ܠܐ ܝܠܗ ܣܢܝܩܬܐ ܠܡܘܡܝܬܐ. ܠܝܬ. ܦܠܚܐ ܝܢܐ ܩܐ ܓܝܒܬܐ ܕܓܢܝܗܝ ܘܚܪܢܬܐ ܕܚܝܘܬܐ ܦܪܨܘܦܝܬܐ، 100 ܓܘ 100 ܕܘܙ ܝܠܗ ܗܝ. ܗܕܟܐ ܝܠܗ. ܐܝܬܬܐ ܡܘ؟ Yes، ܐܘܦ ܐܢܝ. ܚܩܠܐ ܝܠܗ، ܪܘܝܚܬܐ ܝܠܗ ܚܩܠܐ، ܦܠܚܝ ܕܐܟܝ ܒܥܝ، ܒܙܪܥܝ، ܒܕܚܠܝ، ܛܠܒܝ ܡܢ ܐܢܫ̈ܐ. ܐܝܢܐ ܒܬ ܐܬܝ ܡܩܕܘܪܘܟܘܢ ܓܘ ܕܗܘ. ܐܝܬ ܗܘܐ ܐܗܐ ܓܢܓܪ ܪܒܐ ܐܝܩܪܝ ܗܘܐ ܠܗ ܐܢܐ ܒܚܫܒܢ ܓܘ ܐܝܪܢ ܚܕ ܫܡܐ ܐܚܪܢܐ ܐܝܬ ܗܘܐ ܠܗ. ܩܕܡܬܐ ܓܗ ܕܚܛܐ، ܓܪܓ ܕܚܙܕܝ ܗܘܐ ܠܗܘܢ، ܓܪܓ ܐܬܝ ܗܘܐ ܬܪܝ ܬܘܪ̈ܐ ܝܐ ܬܪܝ ܚܡܪ̈ܐ ܝܐ ܬܪܝ ܟܒܕܢ̈ܐ، ܐܝܓܗ ܥܝܢܐ ܕܐܢ ܬܘܪ̈ܐ ܙܐ ܝܣܪܝ ܗܘܐ ܠܗܘܢ ܩܕ ܠܐ ܓܫܩܝ، ܓܪܓ ܦܪܬܠܝ. ܐܢܝ ܕܝܢܐ ܕܒܪܢܘܟܘܢ، ܒܝܕܥܝܬܘܢ ܚܝܬܘܢ ܟܦܐ ܩܬܗ، ܐܢܝ ܥܝܢܬܘܟܘܢ ܐܣܝܪ̈ܐ ܝܢܐ، ܗܠ ܐܝܟ ܕܐܢܝ ܕܩܡ ܓܢܓܪ ܐܣܝܪܘܟܘܢ ܝܢܐ، ܡܚܕܘܪܐ ܝܢܐ ܐܢܝ ܬܝܒܐ ܝܢܐ ܟܐܦܐ ܟܐܦܐ. ܐܝܢܐ 132 ܓܢܝܗܝ ܝܢܐ. ܘܐܣܦܝ ܝܠܗ ܠܐ ܝܢܐ ܙܝܕܐ. ܗܠ ܕܚܙܕܐ ܐܬܐ، ܥܕܢܐ ܕܚܙܕܐ. ܠܐ ܝܠܗ ܪܚܩܐ. ܩܕ ܐܡܪܢ ܗܠ ܗܠܘܢ ܚܕܝܡܘܢ، ܐܫܘܪܝܐ ܪܘܫܘܢ. ܪܘܫܘܢ، ܪܘܫܘܢ، ܪܘܫܘܢ. ܠܐ ܡܪܝܚܢ ܒܢܘܬܝ ܚܘܪܙܐ، ܡܢܕܪܫ ܩܪܝܬܘܢ ܗܡܙܡ ܠܝ، ܘܗܠ ܚܘܪܙܐ ܕܒܬ ܗܘܐ ܒܫܘܩ ܠܘܟ ܫܠܡܐ ܘܦܘܫ ܒܫܝܢܐ.